መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ እቀድም እግል ለሰዓት ለዱሉይ ለሀለ አክባር ቀበት ዐድ ወካርጅ እግል እቀድም እግልኩም ቱ። ከሰልፍ ለዐባይ አርእስ ለአክባር። ሲያሰት እዳረት ማይ ኤርትርያ መትነፈዖቱ አከዶት ክምሰል ትትሸርሐ። ዲብ እምትሓን ሳምናይ ፈስል ምነ ሻርከው ደረሰ 58.2 ምእት ሐልፈው። እት እቅሊም ዐንሰበ ምን ቃኑን በረ ለሸቀየ መካይን መራቀበት እግል ትግበእ ሊከት ቀደመ። አሜሪካ ዲብ ጠረፍ ቻይና ጀማርክ እግል ትወስክ ቱ። እትሓድ ኤውሮጳ ንዓል ለለሀርስ ጽበጥ ልእኮታት ኢንተርኔት እግል ትክራዕ ቱ። ብሪጣንያ እትለ ሰነት ራብዓይት ዝያረት ዲብ ቻይና ወዴት። ሲያሰት እዳረት ማይ ኤርትርያ ናይ ሕበር ርዝቅ ላቱ መትነፋዕ ማይ እብ ዐምሮት ወሕፍዘት ንስቀት እዳረት ወመትነፈዖት ለለአክድ ክምሰልቱ፣ እት ውዛረት አርድ ማይ ወድዋር ሙዲር ዓም ፈርዕ ርዝቅ ማይ አሰይድ መብራህቱ እያሱ ሸርሐ። አሰይድ መብራህቱ ምስል ኤሪና እተ ለወደያ መቃበለት፣ ዶር ማይ እት መጅተማዕ አሳሲ ክምሰልቱ፣ ኤርትርያ እት ባካት ሳሕል ሰሐራ ሰበት ትትረከብ ህዬ፣ ሕኩመት ኤርትርያ እግል ዐማር ሕፍዘት ወመትነፈዖት ማይ ክምሰል ትትሐሰር አከዳ። እብለ አሳስ፣ ቅያስ ወነውዕየት ርዝቅ ማይ ባሐሶት፣ እት ዕልም ለአተንከበ ዐማር፣ መትነፈዖት ወእዳረት ማይ ዓበዮት፣ ማይ ምን አብደዮት ወክስሐት ዳፍዖት፣ አተላላዩ ወመሳዋቱ እት መትነፈዖት አከዶት፣ እብ እህትማም እግል ልትከደም እቶም አሸረ። እተ ሐልፈ ሰኖታት ሕርየት እት ዐድና ሐድ 300 ዲጋታት ክምሰል ትበና፣ ምና እግል ድጌ፣ ስናዐት ወብዕድ ለለትሐዜ ምን ለዐል ምድር ለሀለ ማይ 20 ምን ምእት ሌጠ ሰበት ልትከዘን፣ አስክ እላ 90 ምን ምእት ምን ጠለባትና ምን ከርስ ምድር ንትነፈዕ ክምሰል ዐልነ አከደ። ዔማት ማይ ምን ከርስ ምድር ደማን ሰበት አለቡ፣ ከዛናት ብንየት ምህም ክምሰልቱ አሰይድ መብራህቱ እንደ ሸርሐ፣ ብንየት ከዛናት ወሰርገል ወራታት ዳፍዖት ሰቦት ለሔሰ ሕርያን ክምሰልቱ አሸረ። ከደማት ለልትሰተ ማይ እግል አከዶት እበ ለገብአ ጅህድ ሐቆ ሕርየት 1517 መሻርዕ ክምሰል ገብአ፣ እብሊ ህዬ ለልትሰተ ማይ እት መዳይን 92 ምን ምእት፣ እት ብሩር ህዬ 85 ምን ምእት ክምሰል በጽሐ አመርዳ። እት ደንጎበ ህዬ አተላላይ ለትበና መሻርዕ ማይ ደማኑ እት መዕያ ሰበት ለአተንክብ ሸዐብ ተረቱ እግል ልውዴ ተሐሰበ። እት ናይ ሰነት ድራሰት 2017/18 እምትሓን ሳምናይ ፈስል ምነ ለሻረከው ደረሰ 58.2 ምእታይት ክምሰል ሐልፈው፣ ዲብ ውዛረት ተዕሊም መስኡል ውሕዳት እምትሓን ወጠን አሰይድ ሀብተ አስፍሃ እግል ኤሪና ሐበረ። እተ እምትሓን ወጠን ምን 396 መድረሰት 49.7 ምእታይት አንሳት ለብእቶም፣ 52669 ደረሳይ ክምሰል ሻረከው፣ እሊ ህዬ ምስል ናይ ደዓም ልትረአ ዲብ ሀላ፣ እብ 10 ምን ምእት ክምሰል ዐባ እንደ ሐበረ አሰይድ ሀብቴ፣ ቅያስ ሐሊፍመ ምስል ለሐልፈት ሰነት ዲብ ልትረአ፣ እብ 6.3 ምእታይት ክምሰል ወሰከ ሸርሐ። ቅያስ ሐሊፍ እብ ጅንስ ልትረአ ዲብ ሀላ፣ ምን ክሎም ለአምትሓነው አንሳት 49.1 ምእታይት፣ ምን ዓም ብዝሐ ሙሽተርከት ውላድ ተብዕን ህዬ 50.9 ምእታይት ክምሰል ሐልፈው አፍሀማ። ዝያድ 90 ምን ምእታይት ለአምጸአው 763 ክምሰልቶም፣ ምኖም ህዬ ለ414 በህለት 54 ምን ምእት አንሳት ክምሰልተን መትሸርሐ። አሰይድ ሀብተ ደንጎባ ምነ ለትሓልፍ ንቅጠት ለኢረክበው ጋንዓም ይሕነ ለቤሎ ሐቆ ሀለው፣ ሐቆም ሰበቱ ዲብ መዳርስ እግል ልቀድሞ ክምሰል ቀድሮ አብርሃ። እት እቅሊም ዐንሰበ ዲብ ለትፈናተ ክጡጥ እንደ ትየመመያ፣ ዲብ ክድመት ሸዐብ ለሸቀያ አውቶቡሳት ወሓፍላት ምነ ቃኑን ለሰምሖ ዐውል ዝያድ ዲብ ለአደፍዐ፣ ምን ቅያስ ወለዐል አዳም ዲብ ልጽዕና ደረር ሰብበ ሰበት ህለያ፣ ሀይአት መዋሰላት ምድር መራቀበት እንደ ወዴት ምስዳር እግል ትንሰእ እተን መትነፈዐት ላከው። ለህሌት ሓለት ሀመሌ ሙራቅቢን ጀሃት ለተርኤተ እንደ ቤለው ለረአዮም ለሀበው፣ እሊ ዲብ ረአስለ እት መትነፈዐት ለሰብቦ ከሳር እቅትሳድ ብቆት ለለመጽእ ሰበት ቱ፣ መራቀበት እግል ትግበእ ቱ ወእብ ሻፍገት እግል ልትከረዕ አትፋቀደው። እት ፈርዕ መዋሰላት ምድር እቅሊም ዐንሰበ መስኡል ውሕደት መራቀበት ደሓን አሰይድ ዑቅባይ ወልደገብርኤል ዲብ ሀበዩ ሐብሬ፣ ለውሕዳት ደሓን ሙሳፍሪን ወሓለት ዓፍየት መካይን ዲብ ሕሳብ እንደ አቴት፣ ዲብ ኩሉ ክጡጥ ዲብ ትትሐረክ መራቀበት ክምሰል ትወዴ እንደ ሸርሐ፣ ቃኑን እንደ ኬደው ዝያድ ሙሳፍሪን ለጸዕነው ወዐውል ለወሰከው አስክ ክርየት ዕልብ ምስዳር ክምሰል ትትነሰእ እቶም አፍሀመ። እት ፈርዕ መዋሰላት ምድር እቅሊም ዐንሰበ መስኡለት ውሕደት መዋሰላት በረ ሰይደ ሳሌም ገብረእግዚኣብሄር እበ ፈግረ እግለን በርናምጅ፣ ዲብ 26 ከጥ እንደ ትየመመየ ለሸቀየ እብ ዓመት 192 ነኣይሽ ምግባያት ወዐባይ አተቡሳት ክምሰል ህለየ፣ ክል ምነን ክምሰል ትመለአት መራቀበት ዲብ ዕልብ ሙሳፍሪን ወለልትደፈዕ ዐውል ክምሰል ገብአት እተን ሌጠ እግል ትፈርግ ክምሰል ልትሰማሕ እግለን ህይ አከደት። ጠለብ ለሀላ ከደማት አስክ እለ እግል ልሳወ ክምሰል ኢቀድር እንደ ሐበረ መስኡል ሀይአት መዋሰላት ዲብ ሕሳብ እንደ አተ፣ ጅህድ ክምሰል ገብእ እንደ ሐበረ፣ ዮም ዓመት ፈሐስ በቃዐት በህለት ቦሎ ክላውዶ እግል ሊደያ ምነ ለዳለያ 1444 መኪነት ለ804 ሌጠ ሐሊፈን ተአምርተ ናይ እሊ ክምሰልቱ አፍሀማ። ዲብ መትነፋዕ ጽርግያ ለህሌት ሀመለ እግል ትንቀስ ለአመማ መሓደራት ዲብ ዮም 17 ኦገስት እግል ስካን መዲነት መንደፈራ ተሀየበ። መስኡል ፖሊስ ትራፊክ እቅሊም ግብለት ሜጀር ሀብተ ገብሩ ዲበ ለሀበዩ ሸርሕ፣ እት መትነፋዕ ጽርግያ ወመካይን ለህሌት ሀመለ ዲብ አዳም ወማል ለተአጀርዩ ደረር ቀሊል ክምሰል ኢኮን እንደ ሸርሐ፣ ሸዐብ ምስል ለከስሶም ጀሃት እንደ ተዓወነ ዲብ ዳፍዖት ብቆት ዶሩ እግል ልቀድም ትላከ። ብቆት ትነቅስ እንዲ ኢኮን፣ ክሉ ረእሱ ኢትሸንክ እንደ ቤላ ሜጀር ሀብተ፣ መሻቅል ብቆት ሀመለ፣ በቃዐት ድህርት ናይ ብንየት ተሕትየት፣ የሐሸሞት ቃኑን ትራፊክ እንደ ትከወንከ ዐጀላት ሰወጎት፣ ስነት አዳም ለኢበጽሐው ለጸቡጠን ለልትደረከ ዐረብያት ወግድምነ መካይን ክምሰልቱ እንደ አፍሀመ፣ ዲብ መትነፋዕ ጽርግያ ፈዛዐት ወሐሸሞት ቃኑን አሳሲ ክምሰልቱ ሸርሐ። ዲብ ሐልፈ ካልኣይ ርቡዕ ሰነት ሰነት 2018 እብ ደረጀት እቅሊም 2139 ጀሪመት ኪደት ቃኑን ትራፊክ ክምሰል ትሰጀለት እንደ ሐበረ ሜጀር ሀብተ፣ እሊ ህዬ 1618 ናይ መካይን፣ ሐቴ ሞተር ሳይክል፣ 437 ናይ ዐጀላት ለተርፈያ 20 ሄኒ ናይ ዐረብያት ክምሰልተን አፍሀማ። መስኡል ዳፍዖት ጀሪመት ሙዴርየት መንደፈራ ናይብ ተለንተ ገብረትንሳኤ ብርሃነ እብ ጀሀቱ፣ እግል ዳፍዖት ጀራይም እግል ልግባእ ለቡ መትደጋግ ሐቆ አብርሃ፣ ለአረይ ጀራይም ገብኦ ስነት አዳም ለኢበጽሐው ክምሰልቶም እንደ ሐበረ፣ ዋልዴን ዲብ መታብዐት ወወጀሆት ሸባብ ውላዶም ዶሮም እግል ልቀድሞ አትፋቀዳ። እት ሙዴርየት አፍዓበት መትበራዕ ደም እንደ ትናየታ ጽበጥ ባንከት ደም እግል ልትረሸድ ለገብአ አትፋዝዖት ፍገሪት ትረከበት ምኑ። እብ አሳስ ሐብረ አንፋር እስብዳልየት አፍዓበት ፈሀም ሙጅተማዕ ዲብ አህምየት መትበራዕ ደም ምን ወክድ እት ወክድ ዲብ ለዐበ ሰበት መጽአ። እትለ ሰነት ዝያድ 300 መዋጥኒን እብ ምራዶም ደም ክምሰል ትበረዐው ለዕልብ ህዬኒ ዲብ ወስክ መጽእ ክምሰል ህለ ተአመረ። ለሰብ ምህነት እብ ተውሳክ መትበራዕ ደም ዲብ ረአስለ እግል መንገፎ አርወሐት ለቡቱ ዶር፣ መትበረዐት ሓለት ዓፍየቶም እግል ልድለው ሰበት ሰዴ እብ መሓደራት ትሉሉይ እግል ልፍያሕ እግል ልትከደም አፍሀመው። እሊ ክእነ ዲብ እንቱ፣ ሙደርሲን ወደረሳ መርከዝ ተእሂል ፖሊቴክ እተ ክምሰልሁመ፣ ዋልዴን ወሰብ ሽርከት ዲብ ዮም 17 ኦገስት 70 ዩኒት ደም በረዐው። ቀደም እላ እበ ለወደው ሕድ ለመስል ወራታትመ፣ ምን ሰነት 2015 አስክ ሰነት 2017 ሐድ 130 ዩኒት ደም ክምሰል ትበረዐው ተአመረ። ሓይሳም መተቅብለትና ሐቆለ መትዓደይት አክባር ካርጅ። አሜሪካ እግል ቲደዩ ክምሰልቱ ትሸርሑ ለጸንሐት 16 ቢልዮን ዶላር ዲበ ልትዋገም፣ ምን ቻይና ለለአተ ዐፍሽ ናይ 25 ምእታይት ወሱክ ጀማርክ ምን ዮም 23 ኦጎስት ዲብ ፍዕል ክምሰል ልውዕል ወሐር፣ ቻይና እብ ጀሀተ ሕድ ለመስል ወሱክ ጀማርክ ክምሰል ወዴት፣ መክተብ ትጃረት ወመታብዐት ሕዱድ አሜሪካ ዲብ 279 ምን ቻይና ለመጽእ ተረብ 25 ምእታይት ወሱክ ጀማርክ እግል ተአድፍዕ ክምሰልቱ ሕብርት ህሌት። ውዛረት ትጃረት ቻይና ዲበ ለአፍገረቱ ሸርሕ አሜሪካ ለምስዳር ትነስእ ለህሌት፣ እድንያ ቀዋኒን ትጃረት ክምሰል ኬደት እንደ ሐበረት፣ ዲበ ሙነዘመት ሸክወት ረስምየት እግል ትቀድም ክምሰልቱ እብ ቃኑን እግል ትጋብሁ እግል ትጅሀድ ክምሰልቱ አትአመረት። እብሊ ህዬ፣ ለመትዐካራር ትጃረት ዲብ መደት ሐጫር ለሰክብ ክምሰል ኢመስል ልትሐበር። እተ ለሐልፈ ወርሕ ዩንዮ ክልኤ ለደውለት ወሱክ ጀማርክ ተረብ እግል ኢለቀርረ ወቻይና ምን አሜሪካ ለትወድዩ ተረብ እግል ተዓቤ ፍሁማት ምንመ ዐለያ፣ ዲብ ፍዕል እንደ ኢልውዕል ክልኤ ለደውለት እበ ለነስአያሁ ምስዳር ወሱክ ደራይብ ምስዳር ክምሰል ፈሽለት ልትሀደግ። እትሓድ ኤሮፓ መአሰሳት እትሳላት እጅትማዕየት ነዓር ለሰብብ ጽበጥ ለቡ ልእኮታት ምን ሰፍሐተን እግል ልወርክያ ለቀስብ መምርሕ እግል ተአፍግር ትከድም ክምሰል ህሌት ተአመረ። መፈወድየት አምን እትሓድ ኤሮፓ ጁልያት ኪንግ እብ ዲበ ሀበቱ ሸርሕ፣ ለልዳለ ለሀላ ቃኑን ክም ፌስቡክ፣ ዩትዩብ ወትዊተር ለመስለ መአሰሳት እትሳላት እጅትማዕየት መትነፈዐት ለነሹሩ ነዓር ለሰብብ ጽበጥ ዲብ ሳዐት ምን ሰፍሐተን እግል ልወርክያሁ ለቀስብ ክምሰልቱ ሐበረት። ለመአሰሰት እሊ ሐቆ ኢወዴት፣ እትሓድ ኤሮጳ ምስዳር እግል ልንሰእ እተን ክምሰልቱ ተአመረ። ሸሪከት እትሳላት እጅትማዕየት እብ ገበይ ኢንተርኔት ለለሓልፋሁ ልእኮታት እርሃብ ለቡ ጀዋባት እግል ልትከረዕ ከድመ ሰበት ኢሀለያ፣ እትሓድ ኤሮጳ ሸክ ክምሰል ጸንሐት ለመፈወድየት አትአመረት። እሊ ቃኑን አምን ሐዲስ አንፋር ድወል ክምሰል ለትከበተያሁ እግል ልሳድቀ እቱ መስኢት ሀላ። ብሪጣንያ ሐቆ ፈጊር ምን እትሓድ ኤሮጳ ምስል ቻይና ዕላቀት ትጃረት ወእቅትሳድ ትርድት እግል ቲዴ ትከድም ክምሰል ህሌት ዲባ ልትሀደግ እቱ ለሀላ ወቅት፣ ካትብ እድንያይት ትጃረት ብሪጣንያ ሊያም ፎክስ እትለ ሰነት ራብዓይት ክምሰልታ ለትሸረሐት ዝያረት ሽቁል ዲብ ዮም 23 ኦገስት ዲብ ቻይና ወዳ። ወዚር ፎክስ ምስል ናይብ ረኢስ ውዘራእ ቻይና ሁ ቹንህዋ እት ጠወሮት ዕላቀት ክልኤ ለጀሃት ለረከዘ ህድግ ክምሰል ወዳ፣ ዔማታት አክባር ክልኤ ለደውለት ሻርሐት ህለያ። ወዚር እድንያይት ትጃረት ብሪጣንያ ሊያም ፎክስ ዲበ ለመጽእ ወርሕ ኖቨምበር ሕድ ለሸበህ ዝያረት እግል ሊዴ በርናምጅ ክምሰል ሀላ ልትሀደግ። ምን ክፍለት ለትመጽእ ሰነት ምን እትሓድ ኤሮጳ እግል ትፍገር በርናምጅ ለባ ብሪጣንያ ምስል ቻይና፣ ህንድ፣ ድወል ምግባይ ምፍጋር ጸሓይ ወብዕዳት ዕላቀት ትጃረት እግል ተዓቤ ትከድም ክምሰል ህሌት ልትአመር። አክባር ዲብላ ታምም ሀላ።